ଇ କଲର କମ୍ବିନେସନ ତ ମସ୍ତ ଲାଗୁଛେ ପୁରା। ଡବଲ ସପ୍ଟାରେ ବେବି ପିଙ୍କ ରେ ବ୍ଲାକ୍ ର କମ୍ବିନେସନ। ଏଟା ପାଞ୍ଚ ଲାଇନ ସପ୍ଟାରେ ଦେଖୁন, ୟେଲୋ କଲର ରେ ଅଛି। ଏଟା ପିନ୍ଧିଲେ ବହୁତ ବଢିଆ ଲାଗବା। ଡବଲ ବର୍ଡର ରେ ଡବଲ ସପ୍ଟା, ମେହେନ୍ଦି କଲର ଉପରେ ରେଡ୍ ଆଉ ଲାଇଟ କଲର କମ୍ବିନେସନ ଟେ। କଲର ଏ ସେ କଟନ ପାଟର କଲର କମ୍ବିନେସନ ଅଛି ନେ। ପେରେ ପେରେ ଡିଜାଇନ ଯାହାକେ ପସନ୍ଦ, ଏଟା ଗୋଟେ ଏକ ନମ୍ବର କଲେକ୍ସନ ଟି ଆସିଛି। ଦେଖୁন, ପେରେ ପେରେ ଡିଜାଇନ ପ୍ଲସ ସପ୍ଟା ଡିଜାଇନ ରେ। ଏଟା ଯେନ୍ ସେ 8-9 ହଜାର କଲେକ୍ସନ ଥିସି, ହେ ଡିଜାଇନ ଦେଇছে। এই କଲେକ୍ସନ ଟା ପୁରା ଟ୍ରେଡିସନାଲ କଲେକ୍ସନ ଟେ, ସବୁବେଳେ ଟ୍ରେଣ୍ଡ କରୁଥିସି। ଏଟା ସିଙ୍ଗଲ ବର୍ଡର ରେ ବ୍ଲାଉଜ ପିସ୍ ୱାର୍କ ପ୍ଲସ ଏଟା ସପ୍ଟା ଡିଜାଇନ ଆସି ଯାଉଛି। ସିଙ୍ଗଲ ବର୍ଡର ଉପରେ ଏଟା ଗୋଟେ ମସ୍ତ କଲେକ୍ସନ ଟେ ଅଛି। ରେଡ୍ ବ୍ଲାକ୍ କଲର ହେଲେ ସପ୍ଟାଟା ପୁରା ବହୁତ ବଢିଆ ଲାଗସି। ଏଟା ବହୁତ ଚାଲছে। ହ୍ୟାଲୋ ଫ୍ରେଣ୍ଡସ୍, ଏଟା ଆମେ ଆସି ଯାଇଛୁ ମହାଲକ୍ଷ୍ମୀ ହ୍ୟାଣ୍ଡଲୁମ୍ କେ। ଜୁହାର, ଜୟ ମା ସମଲେଇ। ଆଜି ଆମେ କେନ୍ ଟାଇପ ର କଲେକ୍ସନ ଦେଖମା? ଆଜି ବିହାଘରିଆ ଆଉ ସାବିତ୍ରୀ ବ୍ରତ ଲାଗି ଛୋଟରୁ ନେଇକରି ବଡ ତକ ସବୁ ଦେଖମା। ହଁ, ଲୋ ପ୍ରାଇସ ରୁ ନେଇକରି ହାଇ ପ୍ରାଇସ ତକ ନା? ହଁ, ତ ଚାଲୁন ଡେରି ନାଇଁ କରି କରି ଭିଡିଓ କେ ଷ୍ଟାର୍ଟ କରମା। ଏଟା ଦେଖୁন, ଫାର୍ଷ୍ଟ ଏଟା ଆସିଗଲା। ଏଟା 700 ଟଙ୍କାରେ। ଏଟା 700 ଟଙ୍କାରୁ ଷ୍ଟାର୍ଟ ହେଇଯାଉଛି। ହଁ। ଏଟା ଦେଖୁন। ଏଟା ଏଟା ଦେଖୁন। ବଣ୍ଡଲ ହିସାବେ ଆସିଯିବା। ଏଟା ସବୁ ବଣ୍ଡଲ ହିସାବେ ବାହାରି ଯିବା। ଏଟା ସବୁ bundle bundle। ଗୋଟେ ପିସ୍ ଖାଲି ଦେଖା ହଉଛି। ହୁଁ ହୁଁ ଦେଖୁন, ଆଞ୍ଚଲଟା। ଏଟା ହଉଛି ଆଞ୍ଚଲଟା ଆଉ ଏଟା ଫୁଲ ବଡିଟା ଏଟା ନା? ଫୁଲ ବଡିଟା ଏନ୍ତା। ହଁ, ଏଟା 700 ଟଙ୍କାରେ ଆସି ଯାଉଛି। ଏଟା 700 ଟଙ୍କାରେ ଆସିଯିବ। ଏଟାର କଲର ମାନେ ବହୁତଟେ ଆସି ଯାଏସି। ହଁ, ସବୁ କଲର ମିଳିଯିବା। ସବୁ ଯେତେ colour piece କହିଲେ ବି, ଦେଖୁন, ଏଟା ବଣ୍ଡଲ ହିସାବେ ଅଛି, ନେଇ ପାରିବେ। ମିଳିଯିବା ଆପଣ। ତାର ବାଦ ଏଟା ଗୋଟେ ଏଟା ଆସିଲା। 1000 ଟଙ୍କାରେ ଆସିବା। ଏଟା ହଉଛି ଆଞ୍ଚଲଟା, 1000 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁন, ଏଟା ହଉଛି ଫୁଲ ବଡି। ଫୁଲ ବଡି। ଏଟା କମ ପ୍ରାଇସ ହେଲେ ବି ସାଇନିଂ ତ ପୁରା ଫୁଲ ଆସୁଛି ନା? ବଢିଆ ଆସେ। ହୁଁ ହୁଁ ଏଟା ଦେଖୁন। ଏଟା ହଉଛି ଆଞ୍ଚଲଟା ନା? ହଁ। 1000 ଟଙ୍କାରେ ଏଇ କଲେକ୍ସନଟା ଆପଣ 1000 ଟଙ୍କାରେ ଆସିଯାଇଛି। ଏଟାର ବି ବହୁତ କଲର ଅଛି। ହଁ, ତାର ବାଦ ଦେଖୁন, ଏଟା colour option. Colour option ଏଟା ଆସିଯିବା। ଏ କଲର ଅପସନ ରେ। ତାର ବାଦ ଏଟା ଗୋଟେ ଆସିଗଲା। ଦେଖୁন, ଏଟା ଆସିଗଲା ମଠା କଲର ରେ ନା? ମଠା କଲର। ମଠା କଲର ଉପରେ ଏଟା ଗୋଟେ ମାଛ ବର୍ଡର ରେ ଆସି ଯାଉଛି। ଦେଖୁন। ବଡରେ ବ୍ଲାଉଜ ପିସ୍ ବାହାରବା। ଏଟା ବ୍ଲାଉଜ ପିସ୍ ଆସି ଯାଉଛି। ବ୍ଲାଉଜ ପିସ୍ ଆସିବା। ଏଟା ହଉଛି ଆଞ୍ଚଲ। 1400 ଟଙ୍କାରେ ଆସିବ। ଏଟା 1400 ଟଙ୍କାରେ। ଏଟା ଏଟା ବ୍ଲାଉଜ ହଉଛି ପିସ୍ ଆଞ୍ଚଲ ଆଉ ଏଟା ହଉଛି ଫୁଲ ବଡିଟା। 1400 ଟଙ୍କାରେ ଏଇଟା ଆସି ଯାଉଛି। ଏଟା ତାର କଲର ଅପସନ ରେ ଆସିବା। ଏଟା କଲର ଅପସନ ରେ। ହଁ, ବଣ୍ଡଲ ହିସାବେ ନେବେ ବେଲେ ବି ବଣ୍ଡଲ ବି ବାହାରି ଯିବା। ଯେ ଯେତିକି ପିସ୍ ନେବେ ଦେଇପାରିବେ। ଏଟା ସବୁ ସେମ୍ 1400 ଟଙ୍କା। 1400 ଟଙ୍କା। ତାର ବାଦ ଏଟା ଗୋଟେ ଦେଖୁন, ଏଟା ଧଡ଼ି ସପ୍ତାରେ। ଧଡି ସପ୍ତାରେ ଆସିବା ଏଟା। ହଁ, ଧଡ଼ି ସପ୍ତାରେ ଦେଖୁন, ଡବଲ ବର୍ଡର ରେ, ଡବଲ ବର୍ଡର ମଝି ଏଟା ସପ୍ତା ଡିଜାଇନ ଅଛି। ଡିଜାଇନ ଅଛି। ଏଟା ହଉଛି ଆଞ୍ଚଲଟା ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ଏଟା ହଉଛି ଫୁଲ ବଡିଟା। ଦେଖୁন, ଏଟାର ପ୍ରାଇସ ଟା କେତେ ରହୁଛି? ଏଟା ହচ্ছে 1400 ଟଙ୍କାରେ ଆସିବା। 1400 ଟଙ୍କାରେ। ହଁ। ଦେଖୁন, 1400 ଏଟା ଦେଖୁন, ଟଙ୍କାରେ। ଲମ୍ବା ଚଉଡା ବି ବହୁତ ବଢିଆ ରହିଛି ହେଲା। ଏଟା ନା ସେ 1400 ର ଶାଢୀ ବୋଲି ଛୋଟ ହେବା ବୋଲି, ଲମ୍ବା ଚଉଡା ବି ଭଲ ରହିଛି ଏଟା। 1400 ଟଙ୍କାରେ ଦେଖୁন, ଡବଲ ବର୍ଡର ରେ ଡବଲ ସପ୍ଟା, ବହୁତ ବଢିଆ କଲେକ୍ସନ ଟେ। ଏଟା ଗୋଟେ ବହୁତ ବଢିଆ ଲାଗୁଛି। ଏଟା ବି ସେମ୍ ପୁରା ଆଞ୍ଚଲ ରହୁଛି ନା? ହଁ, ସେମ୍ ଆଞ୍ଚଲ ଏଟା ରହିବା। ଏଟାର ରେଟ୍ କମ ଅଛି। ହଁ, ଆଉ ତାର ପ୍ରାଇସ ଟା କେତେ ରହୁଛି? ଏଟା 1200 ଟଙ୍କାରେ ଆସିବ। 1200 ଟଙ୍କାରେ। ଏଇଟା ହଉଛି ଏଇଟା ଆଞ୍ଚଲଟା ଆଉ ଏଇଟା ହଉଛି ଫୁଲ ବଡିଟା ନା? ଏଟା full। 1200 ଟଙ୍କାରେ ଏଇଟା ଆସି ଯାଉଛି। ଆଉ ଏଇଟା ଥିଲା 1400 ଟଙ୍କାରେ। ସପ୍ଟା ଡିଜାଇନ ଲାଗି ଏଇଟା ଅଧିକା ଥିଲା ନା? ହଁ। ତାର ବାଦ ଆମେ ଦେଖିଦେମା, ଏଇଟା ଗୋଟେ ଛୋଟ ଛୋଟ ସପ୍ଟା ଉପରେ। ଦେଖୁন, ବଡିରେ ସପ୍ଟା ଏଇଟା ଅଛି। ବଡି ସପ୍ତା ଅଛି। ଏଟାର ବହୁତ କଲର ବି ଅଛି। ଏଟା ଦେଖେଇ ଦେବ। ଏଇଟା ହଉଛି ତାର ଫୁଲ ବଡିଟା ଆଉ ଏଇଟା ହଉଛି ତାର ଆଞ୍ଚଲଟା। ଆଞ୍ଚଲଟା ଦେଖ। ଆଉ ତାର ପ୍ରାଇସ ଟା କେତେ ରହୁଛି? ଏଟା 1800 ରେ ଆସିବା। ଏଇଟା 1800 ଟଙ୍କାରେ। ହଁ। ଦେଖୁন, 1800 ଟଙ୍କାରେ ଏଇ କଲେକ୍ସନଟା ଆପଣ ମାନଙ୍କୁ ମିଳିଯିବା। ଏଟା 1800 ଟଙ୍କାରେ ଆସିଯିବା। ଆଉ ତାର ବି କଲର ଅପସନ ମାନେ ଏଇଟା ସବୁ ଆସି ଏଟା ଯାଉଛି। ସବୁ ଅଛି। ଦେଖେଇ ଦଉଛେ କିଛି। ହଁ, ଦେଖିଦେମା କେତେଟା କଲେକ୍ସନ। ଦେଖୁন, ଏଟାର କଲର ଅପସନ ଡିଜାଇନ ଉପରେ ଏଟା ଅଲଗା ଅଲଗାଟା ଆସି ଯାଉଛି। ଏଟା ବି ସେମ୍। ସେମ୍ ଟା ଏଟା। ସେମ୍ ରହୁଛି, ବାକି ଏଇ ଡିଜାଇନଟା ଟିକେ ଅଲଗା ଅଛି। ଟିକେ ଚେଞ୍ଜ ହେବା। ମଝିଟା ସେମ୍ ରହୁଛି, ଦେଖୁন। ତାର ବାଦ ଏଟା ଗୋଟେ ଆସିଗଲା। ମେହେନ୍ଦି ରେ ମେରୁନ୍ ଅଛି। ମେହେନ୍ଦିରେ ମେରୁନ୍ କଲର କମ୍ବିନେସନ। ଏଟା ଗୋଟେ ବୋଟଲ ଗ୍ରୀନ ରେ ରେଡ କଲର କମ୍ବିନେସନ। ଦେଖୁন, ଏନାର ବହୁତ ସାରା କଲର କମ୍ବିନେସନ ଆଉଛି। ଏଇଟା ବିହାଘରିଆ ବ୍ୟବହାର ଦେବା ଲାଗି ବହୁତ ବଢିଆ ଅଛି। ବଢିଆ ରହିବ। ତାର ବାଦ ଏଟା ଗୋଟେ ଦେଖୁন, ଏଟା ଗୋଟେ ବହୁତ ବଢିଆ ଲାଗୁଛି। ଏଇଟା ଏଇ ଡିଜାଇନ ଉପରେ ପାଟ ଆସି ନା କେ? ହୁଁ। ଏଇଟା ଦେଖୁন, ସମ୍ବଲପୁରୀ ଶାଢୀରେ ଆସି ଯାଇଛି। ଆଉ ଏଇଟା ହଉଛି ତାର ଆଞ୍ଚଲଟା। ଆଞ୍ଚଲଟା। ହଁ, ଆଉ ଫୁଲ ବଡିଟା ଟିକେ ଦେଖୁନ। ଏଇଟା ହଉଛି ଫୁଲ ବଡିଟା। ଏଇଟା ପ୍ରାଇସ ଟା କେତେ ରହୁଛି? ଏଟା 1800 ରେ ଆସିବା। ଏଟା 1800 ଟଙ୍କାରେ, ପୁରା ନୂଆ ନୂଆ ଡିଜାଇନ, ନୂଆ ନୂଆ କଲେକ୍ସନ। ଟିକେ ରହ। ତାର ବାଦ ଏଇଟା ଗୋଟେ ଦେଖୁন, ଏଇଟା ଗୋଟେ ଏଟା ବି ବହୁତ ବଢିଆ। କଲର ଅପସନ ରେ ଆସିବ। ଏଟା କଲର ଅପସନ ରେ ଆସି ଯାଉଛି ନା? ମେହେନ୍ଦି। ମଠା କଲର ରେ। ମଠା କଲର। ଏଟା ଗୋଟେ ମେହେନ୍ଦି କଲର ରେ ଥିଲା, ଏଇଟା ମଠା କଲର ରେ ଆସି ଯାଉଛି। ତାର ବାଦ ଏଇଟା ଗୋଟେ ଆସିଗଲା। ଦେଖୁন, ସେମ୍ ପ୍ରାଇସ ସବୁ ରହୁଛି। ହଁ, ସେମ୍। ଏଟା ଗୋଟେ ପର୍ପଲ କଲର ରେ ବ୍ଲାକ୍ ର କମ୍ବିନେସନ। ଏଟାର ପ୍ରାଇସ ଟା କେତେ ଅଛି? ଏଟା 1800 ରେ ଆସିବ। ଏଟା ବି 1800 ଟଙ୍କାରେ ଆସି ଯାଉଛି। ଦେଖୁন, ଏଟା ଗୋଟେ ଦେଖୁন, ଏଟା କେତେ ପଡୁଛି? ଏଟା ବି ତାର କଲର ଅପସନ ରେ ଆସିବା। ସେମ୍ 1800 ଟଙ୍କା ନା? ହଁ। କଲର ଅପସନ ରେ 1800 ଟଙ୍କାରେ ଆସି ଯାଉଛି। କଲର ଅପସନ ମାନେ ଏଟା ଆସିବ। ହେଇ 1800ର। ଏଇଟା 1800ର କଲେକ୍ସନ ମାନେ ଦେଖୁন। ଏଟା ତାର ବାଦ ଏଇଟା ଗୋଟେ ସପ୍ଟା ଡିଜାଇନ ଉପରେ। 1700। ଏ ଥାନ ଶାଢୀରେ। ଥାନ ଶାଢୀ। 1700 ଟଙ୍କାରେ ଏଇଟା ଆସି ଯାଉଛି ଥାନ ଶାଢୀରେ। ଏଇଟା ଗୋଟେ ବି ବହୁତ ସୁନ୍ଦର ଲାଗୁଛି ଦେଖୁন। ଭିଡିଓ ଦେଖୁন, ସେ ଅର୍ଡର କରୁন। ବହୁତ ବଢିଆ ବଢିଆ କଲେକ୍ସନ କମ କମ ପ୍ରାଇସ ରେ ଆସି ଯାଇଛି। ଏଟା ୟେଲୋ ମଝିରେ ଅଛି। ଏଟାର କଲର ଅପସନ, ଏଇଟା ୟେଲୋ ମଝିରେ ଅଛି, ଆଉ ଏଇଟା ରେଡ ମଝିରେ ଥିଲା। ଆଉ ଏଇଟା ଗୋଟେ ଦେଖୁন, ବର୍ଡର ବାଲା। ଏଇଟାର ପ୍ରାଇସ ଟା କେତେ ରହିବା ବର୍ଡର ବାଲା? ଏଟା ବି 1700 ରେ ଆସିବ। ଏଇଟା ବି 1700 ଟଙ୍କାରେ ଆସି ଯାଉଛି। ଏଇଟା ହଉଛି ତାର ଆঁଚଲଟା ଦେଖେଇ ଦଉନ, ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡି। ସବୁ 1700 ରେ ଆସିଯିବା। ଏଇଟା ସବୁ 1700 ଟଙ୍କାରେ ଆସିଯିବା। ତାର ବାଦ ଏଇଟା ଗୋଟେ ମୟୂର ପୁଛ ଡିଜାଇନ ଉପରେ ଅଛି ନା? ଏଇଟା ସବୁ 1700 ରେ ଆସିଯିବା। ଯାହାକେ ଯେନ୍ଟା ପସନ୍ଦ ଲାଗୁଛେ, ଆମ ସ୍କ୍ରିନଶଟ ନେଇକରି ଆମର ହ୍ୱାଟ୍ସଆପ ନମ୍ବର କେ ପଠାବେ ବୋଲେ ତାର ଫୁଲ ଫଟୋଟା ମିଳିଯିବ। ହଁ, ଆଉ ଏଇଟା କେତେ ଟଙ୍କା ପଡୁছে? ଏଇଟା ସବୁ 1700। ଏଇଟା ସବୁ 1700 ଟଙ୍କା। ଦେଖୁন, ଏଇଟା ଅଛି ରେଡ ହ୍ୱାଇଟ ରେ, ଏଇଟା ବ୍ଲୁ ହ୍ୱାଇଟ ରେ। ପୁରା ନୂଆ ନୂଆ ଡିଜାଇନ, ନୂଆ ନୂଆ କଲେକ୍ସନ ପୁରା। ଏଇଟା ସବୁ 1700 ଟଙ୍କା। 1700 ର କଲେକ୍ସନ। ତାର ବାଦ ଆମେ ଦେଖିଦେମା, ଏଇଟା ଗୋଟେ ବ୍ଲାକ୍ କଲର, ରେଡ୍ କଲର ଆଉ ହ୍ୱାଇଟ କଲର କମ୍ବିନେସନ ରେ ଅଛି। ଇ କଲେକ୍ସନ ଟା ବି ବହୁତ ସୁନ୍ଦର ଲାଗୁଛି ଦେଖୁন। ଏଇଟା ଗୋଟେ, ଏଇଟା ବି ହେଇ 1700 ର କଲେକ୍ସନ ସବୁ। ଦେଖୁন, ଗଦା ଗଦା କଲେକ୍ସନ ଆସି ଯେ 1700 ଟଙ୍କାରେ, ପୁରା ୟୁନିକ ୟୁନିକ ଡିଜାଇନ। ଦେଖୁন, ଏଇଟା ଗୋଟେ କମ୍ପ୍ୟୁଟର ଶାଢୀ ଆସିଗଲା। କମ୍ପ୍ୟୁଟର ବକ୍ସ ପ୍ୟାଟର୍ନ ଉପରେ। ଏଇଟା ହଉଛି ତାର ଆঁচলଟା। ବଡି ଡିଜାଇନ ଆଉ ଆঁচল ଡିଜାଇନ ସେମ ପୁରା ରହିଛି। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ ଟା କେତେ ରହିବା? ଏଇଟା 1800। ଏଇଟା 1800 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ପ୍ୟାରଟ ଗ୍ରୀନ ରେ ଦେଖ। ପ୍ୟାରଟ ଗ୍ରୀନ, ତାର କଲର ଅପସନ ରେ ବାହାରି। ଏଇଟା ବି 1800 ଟଙ୍କା ନା? 1800। ଏଇଟା ଦେଖୁন, ତାର କଲର ଅପସନ ରେ ସବୁ ଆସି ଯାଉଛି। ଏଇଟା ଥିଲା ପ୍ୟାରଟ ଗ୍ରୀନ, ପିଙ୍କ କଲର, ଏଇଟା ଅଛି ବ୍ଲୁ କଲର, ଏଇଟା ଆସିଗଲା ୟେଲୋ କଲର ରେ। କେତେ ସାରା କଲର ଅପସନ ଅଛି। ଯାହାକି ଯେନ୍ଟା ଭଲ ଲାଗୁଛି, ଜଲ୍ଦି ଜଲ୍ଦି ବୁକିଂ କରୁন। ତାର ବାଦ ଏଇଟା ଗୋଟେ ଆସିଗଲା। ଦେଖୁন, କେତେ ସାରା ଏଟାର କଲର ଅପସନ ମାନେ ଅଛି। କଲର ଅପସନ ରେ ଏଇଟା ମାନେ ଆସିଯିବ। ଦେଖୁন, କଲର ଅପସନ ରେ କେତେ ସାରା କଲର ଆସୁଛି ଯେ। ଏଇଟା ମାନେ ସବୁ ଆସିଯିବ। ତାର ବାଦ ଆମେ ଦେଖିଦେମା, ଏଇଟା ଗୋଟେ ନୂଆ ଡିଜାଇନ ଏଇଟା ଆସିଗଲା। ଏଇଟା ମୟୂର ଡିଜାଇନ ରେ। ଏଟାର ବି ବହୁତ ସାରା କଲର ଡିଜାଇନ ଆସି ଅଛି ନା? ଏଟାର ଅଛି 7ଟା 8ଟା କଲର ଅଛି। ହଁ, ଏଇଟା ହଉଛି ଆঁଚଲଟା ତାର। ଆଉ ଏଟାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଦେଖୁন ଫୁଲ ବଡିଟା। ଏଇଟା କେତେଟା ଜାଗାରେ ଇନୁ ହାତୀ ବି ଥିସି ନା କେ ମୟୂର ଜାଗାରେ? ଅଛି, କେତେଟାରେ ହାତୀ ବି ଅଛି। ଆଉ ତାର ପ୍ରାଇସ ଟା କେତେ ରହୁଛି? 2000 ଟଙ୍କାରେ ଆସି। ଏଇଟା 2000 ଟଙ୍କାରେ ଆସି ଯାଉଛି। ଦେଖୁন, ଏଟାର କଲର ଅପସନ ମାନେ। ଏଟା ତାର କଲର ଅପସନ ରେ। ଦେଖୁন, ଏଇଟା କଲର ପର୍ପଲ ରେ, ଏଇଟା ଥିଲା ରେଡ ରେ, ଏଇଟା ଆସିଗଲା ଦେଖୁন ୟେଲୋ କଲର ରେ। ୟେଲୋ ରେ ବ୍ଲାକ୍ ଅଛି ଗୋଟେ। ୟେଲୋ ରେ ବ୍ଲାକ୍ କଲର କମ୍ବିନେସନ। ତାର ବାଦ ଏଇଟା ଦେଖୁন, ଏଇଟା ଯେନ୍ ଦେଖୁন, ଏଇଟା ମୁଇଁ ଯେନ୍ କହୁଥିଲି, ଏଇଟା ମୟୂର ଥିଲା, ଏଇଟା ହାତୀରେ ଅଛି। ସେମ୍ 2000 ଟଙ୍କାରେ। ଏଇଟା ହଉଛି ମୟୂର ଡିଜାଇନ, ରାମା ଗ୍ରୀନ ରେ ଅଛି ଏଇଟା। ରାମା ଗ୍ରୀନ ରେ ବ୍ଲାକ୍ କଲର, ଏଇଟା ଅଛି ବ୍ଲୁ ରେ ବ୍ଲାକ୍ କଲର କମ୍ବିନେସନ। ଏଇଟା ଗୋଟେ ଦେଖୁন, ଏଇଟା ଗୋଟେ ନୂଆ ଡିଜାଇନ ଆସିଯାଇଛି। ଏଇଟା ହଉଛି ଆঁଚଲଟା ତାର, ସ୍ୱସ୍ତିକ ଡିଜାଇନ ଉପରେ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା, ବର୍ଡର ଡିଜାଇନ ଅଛି ଏଇଟା। ଆଉ ତାର ପ୍ରାଇସ ଟା 2900 ରେ। 2900 ଟଙ୍କାରେ ଆସି ଯାଉଛି। ତାର ବାଦ ଏଇଟା ଦେଖୁন, ହାର୍ଟ ଡିଜାଇନ ଉପରେ ଅଛି, ଟେରାକୋଟା ଡିଜାଇନ, ହାର୍ଟ ଡିଜାଇନ ସବଟା ଅଛି। ଏଇଟା ହଉଛି ଆঁচলଟା ତାର, ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଦେଖୁন ତାର ଫୁଲ ବଡିଟା। ଏଟାର ପ୍ରାଇସ ଟା? ଏଟା 2700 ରେ। 2700 ଟଙ୍କାରେ ଆସି ଯାଉଛି। ଦେଖୁন, ଏଇଟା ଗୋଟେ ଆସି ଯାଇଛି ସପ୍ଟା ଡିଜାଇନ ଉପରେ ନା? ଏଇଟା ବର୍ଡର ଉପରେ ସପ୍ଟା ଅଛି। ଏଇଟା ହଉଛି ଆঁଚଲଟା ତାର, ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ ଟା କେତେ ରହିବ? ଏଟାର ପ୍ରାଇସ ହଉଛି 2900। 2900 ଟଙ୍କାରେ। ଏଇଟା ସବୁ 3000 ଭିତର କଲେକ୍ସନ ମାନେ। ଦେଖୁন, କେତେ ସୁନ୍ଦର ସୁନ୍ଦର ଡିଜାଇନ ଆସିଯାଇଛି। ଏଇଟା ବ୍ୟବହାର ଦେବା ଲାଗି, ନିଜେ ପିନ୍ଧବା ଲାଗି ବହୁତ ବଢିଆ ଲାଗବା। ଏଇଟା ହଉଛି ଆঁଚଲ, ଆଉ ଏଇଟା ହଉଛି ରାମା ଗ୍ରୀନ ରେ। ଦେଖୁন, ଫୁଲ ବଡିଟା ଅଛି, ଛୋଟ ଛୋଟ କାମ ଉପରେ ଅଛି, ପୁରା ଫାଇନ କାମ ହେଇଛି ଦେଖୁন। ଏଟା 2700 ରେ। 2700 ଟଙ୍କାରେ। କମ ରେଟ ହେଲେ ବି ଆପଣ ମାନେ କହିବି ନାଇଁ ପାରନ୍ କି ଶାଢୀର ଡିଜାଇନ ଆଉ କଲର ଖରାପ ଅଛି ବୋଲି। ଦେଖୁন, ପୁରା ଏକ ନମ୍ବର ଅଛି ଏଇଟା। ପୁରା ଡିଜାଇନ ବି ବହୁତ ବଢିଆ ଅଛି। ବେଶୀ ଜେସି ଏଇଟା ବହୁତ ଅର୍ଡର କରିଥିଲେ। ଏଇଟା? ହଁ, ବହୁତ ଅର୍ଡର ଯାଇଥିଲା। ତାର ଅରେଞ୍ଜ କଲର ବି ଥିସି। ଅରେଞ୍ଜ କଲର ଏବେ ନାଇଁ ନ, ମେହେନ୍ଦି କଲର ଆଉ ରାମା ଗ୍ରୀନ ରେ ଅଛି। ଏଇଟା ଗୋଟେ ଦେଖୁন, ଅରେଞ୍ଜ କଲର ଉପରେ, ଅରେଞ୍ଜ ରେ ବ୍ଲୁ ର କଲର କମ୍ବିନେସନ ନା? ଏଇଟା ହଉଛି ଆঁଚଲ, ଆଉ ଏଇଟା ହଉଛି ତାର ଫୁଲ ବଡିଟା। ଆଉ ତାର ପ୍ରାଇସ ଟା କେତେ ରହିବ? 3000 ଟଙ୍କା। 3000 ଟଙ୍କାରେ ଆସି ଯାଉଛି। ତାର ବାଦ ଏଇଟା ଗୋଟେ ଦେଖୁন, ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ବି ଲାଇନିଂ ଉପରେ ଅଛି ନା? ଏଇଟା ହଉଛି ଆঁଚଲଟା ତାର, ବ୍ଲୁ କଲର ରେ ଅଛି, ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସ ଟା? 3000 ଟଙ୍କାରେ। 3000 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁন, ସପ୍ଟା ଡିଜାଇନ ଉପରେ ଆସିଗଲା। ସପ୍ଟା ଡିଜାଇନ, ଏଇଟା ବହୁତ ବଢିଆ କଲେକ୍ସନ ଟି, ଲାଇନିଂ ଉପରେ ଅଛି। ଏଇଟା ହଉଛି ତାର ଆঁଚଲଟା, ଆଉ ଏଟାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଦେଖୁন ତାର ଫୁଲ ବଡିଟା। ଏଟାର ପ୍ରାଇସ ଟା କେତେ ରହୁଛି? 2900 ରେ। 2900 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖିଦେମା। ୟେଲୋ। ଏଇଟା red colour, light colour ଆଉ ୟେଲୋ କଲର କମ୍ବିନେସନ। ଏଇଟା ହଉଛି ଆঁଚଲଟା ତାର, ଆଉ ଏଇଟା ହଉଛି ଦେଖୁন ତାର ଫୁଲ ବଡିଟା। ଆଉ ତାର ପ୍ରାଇସ ଟା? 3000 ଟଙ୍କାରେ ଆସିବ। 3000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା ପର୍ପଲ ସାଙ୍ଗେ ବ୍ଲୁ ର କମ୍ବିନେସନ, ଛୋଟ ଛୋଟ ଲାଇନ। ଏଇଟା ମିଲନ ସପ୍ଟା ଦେଇছে। ଏଇଟା ହଉଛି ଆঁচলଟା ଦେଖୁন, ସେ ଡବଲ ବର୍ଡର ମିତାଲ ଆঁচল ଦେଇছে ପୁରା। ଆଉ ଏଇଟା ହଉଛି ଫୁଲ ବଡି। ଫୁଲ ବଡି। ଏଟାର ପ୍ରାଇସଟା? 3000 ଟଙ୍କାରେ ଆସିବ। 3000 ଟଙ୍କା। ହଁ। ଏଇଟା ହচ্ছে দেখুন, ସପ୍ଟା ଡିଜାଇନ ଉପରେ ଆସିଗଲା। ସପ୍ଟା ଡିଜାଇନ। ଏଇଟା ହଉଛି ଆঁচল, କଫି କଲରରେ ନା? ହଁ। ଆଉ ଏଇଟା ହଉଛି ଫୁଲ ବଡି। ହଁ, ଆଉ ଏଟାର ପ୍ରାଇସଟା? 3300ରେ। 3300 ଟଙ୍କାରେ ଆସି ଯାଉଛି। ଏଇଟା। ଏଇଟା ଗୋଟେ ଦେଖୁন। ଲାଇଟ୍ କଲର। ଲାଇଟ୍ କଲର ଉପରେ ଏଇଟା ଲକ୍ଷ୍ମୀପାଦ ଡିଜାଇନ ଅଛି। ଏଇଟା ହଉଛି ଆঁচলଟା, ତାର ସ୍ୱସ୍ତିକ ଡିଜାଇନ ଅଛି। ଆଉ ତାର ফুল ବଡିଟା ଟିକେ ଦେଖିଦେମା। ଫୁଲ। ଏଇଟା ହଉଛି ফুল ବଡିଟା। ଏଟାର ପ୍ରାଇସଟା କେତେ ରହିବ? 3000 ଟଙ୍କାରେ ଆସିବ। ଏଇଟା ବି 3000 ଟଙ୍କା। ହଁ। ତାର ବାଦ ଏଇଟା ଦେଖୁন, ଏଟାର କଲର ଅପସନ ନା? ଏଇଟା ପିଙ୍କ କଲର ରେ ଥିଲା, ଏଇଟା ଅରେଞ୍ଜ ରେ ଅଛି। ନାଇଁ, ସେଟା ଡିଜାଇନ ଅଲଗା ଥିଲା। ହଁ, ଏଇଟା ଟିକେ ଚଉଡ଼ା ବର୍ଡର ଅଛି ଆଉ ଏଇଟା ଅଛି ସିଙ୍ଗଲ ବର୍ଡର। ଏଇଟା ହଉଛି ଆঁଚଲଟା ତାର ସ୍ୱସ୍ତିକ ରେ, ଆଉ ଏଇଟା ହଉଛି ফুল ବଡିଟା ଦେଖୁন। ଏଇଟା ସେ ଗାଜର କଲର ରେ ଅଛି ନା? ହଁ, ଗାଜର। ଆଉ ତାର ପ୍ରାଇସଟା କେତେ ରହିବ? 3000 ଟଙ୍କାରେ ଆସିବ। 3000 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁন, ଇ କଲେକ୍ସନ ମାନେ ବହୁତ ଚାଲଛି ନାଇଁ କି ଇ ଟାଇପ ରେ? ଏଇଟା ବହୁତ ଚାଲଛି। ଏଇଟା ହଉଛି ଆঁଚଲଟା, ସ୍ୱସ୍ତିକ ଡିଜାଇନ ଉପରେ ଅଛି। ଆଉ ଏଇଟା ହଉଛି ତାର ফুল ବଡିଟା। ଆଉ ତାର ପ୍ରାଇସଟା? ଏଇଟା ବି 3000 ଟଙ୍କାରେ ଆସିବ। ଏଇଟା ବି 3000 ଟଙ୍କାରେ ଆସିଯିବା। 3D print ଉପରେ ଅଛି, ଆଉ ଏଇଟା ହଉଛି ତାର ଆঁଚଲଟା। ମେହେନ୍ଦି କଲର। ମେହେନ୍ଦି କଲରରେ। ଆଉ ତାର ফুল ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଦେଖୁন ତାର ফুল ବଡିଟା। ଏଟାର ପ୍ରାଇସଟା? 3300ରେ ଆସିବ। 3300 ଟଙ୍କାରେ ଆସିଯିବା। ଲାଇଟ୍ କଲର। ଲାଇଟ୍ କଲରରେ ଏଇଟା ସେ ଚଉଡ଼ା ବର୍ଡର ଟାଇପ ଅଛି ନା? ହଁ। ଏଇଟା ହଉଛି ଆঁଚଲ, ଆଉ ତାର ফুল ବଡିଟା ଟିକେ ଦେଖିଦେମା। ଏଇଟା ହଉଛି ফুল ବଡିଟା। ଏଟାର ପ୍ରାଇସଟା? ଏଇଟା 3000 ଟଙ୍କାରେ ଆସିବ। ଏଇଟା 3000 ଟଙ୍କାରେ ଆସି ଯାଉଛି। ତାର ବାଦ 3D print ଉପରେ ଗୋଟେ ଆସିଗଲା ଦେଖୁন, 3D pattern ଉପରେ। ଏଇଟା ଗୋଟେ ମେହେନ୍ଦି କଲରରେ, ଏଇଟା କଫି କଲରର ଆঁଚଲଟା ତାର, ଆଉ ଏଟାର ফুল ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଦେଖୁন ତାର ফুল ବଡିଟା। ଏଟାର ପ୍ରାଇସଟା? 3300ରେ ଆସିବ। 3300 ଟଙ୍କାରେ ଆସି ଯାଉଛି। ଏଇଟା ହଉଛି ଦେଖୁন, ଏଇଟା ଗୋଟେ କଲେକ୍ସନ ଆସିଗଲା। ଏଇଟା ଗୋଟେ ଡବଲ ପ୍ୟାଟର୍ନ ଉପରେ ଅଛି ନା, ଅଲଗା ଅଲଗା ଡିଜାଇନ ଅଛି ଦେଖୁন। ଏଇଟା ହଉଛି ଆঁଚଲ, ଆଉ ଏଇଟା ହଉଛି ତାର ফুল ବଡିଟା ଦେଖୁন। ସିଙ୍ଗଲ ବର୍ଡରରେ ମଝିରେ ଏଇଟା ଗୋଟେ ଅଲଗା ଡିଜାଇନ ଅଛି, ଉପରେ ଗୋଟେ ଆଉ ତଲେ ଗୋଟେ ସେମ୍ ଡିଜାଇନ ଅଛି। ଆଉ ତାର ପ୍ରାଇସଟା? ଏଟାର ପ୍ରାଇସ୍ 3300ରେ ଆସିବ। 3300 ଟଙ୍କାରେ ଆସି ଯାଉଛି। ତାର ବାଦ ଆମେ ଦେଖିଦେମା, ଏଇଟା ଗୋଟେ ପରଭା ଡିଜାଇନ ଟେରାକୋଟା ଉପରେ। ଇ କଲେକ୍ସନଟା ବି ବହୁତ ଚାଲୁଛି ନାଇଁ କି ଆଜିକାଲି? ଏଇଟା ଦେଖୁন, ଆঁଚଲ ଆସିବା। ଏଇଟା ହଉଛି ଆঁଚଲଟା, ଆଉ ଏଇଟା ହଉଛି ଦେଖୁন ତାର ফুল ବଡିଟା। ଏଇଟା ପରଭା ଡିଜାଇନ ଟେରାକୋଟା ଅଛି, ଆଉ ଗୋଲ୍ଡେନ କଲରରେ କାମ ହେଇଛି ବୋଲି ସାଇନିଂ ବହୁତ ବଢିଆ ଆସୁଛି। ଆଉ ଏଟାର ପ୍ରାଇସଟା କେତେ ରହୁଛି? ଏଇଟା 5000 ଟଙ୍କାରେ। 5000 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ତାର କଲର ଅପସନ। ହଁ। ଦେଖୁন, ଏଇଟା ରାମା ଗ୍ରୀନ ରେ ଥିଲା, ଏଇଟା ଗୋଟେ ବହୁତ ବଢିଆ ଲାଗୁଛି। ଏଇଟା ଗୋଟେ କଲରଟା, ଏଇ କଲରଟା ମସ୍ତ ଲାଗୁଛି। ଏଇଟା ହଉଛି ଆঁଚଲଟା ତାର, ଆଉ ফুল ବଡିଟା ଟିକେ ଦେଖିଦେମା। ଏଇଟା ହଉଛି ବ୍ଲାଉଜ ପିସ୍ ଆସିବା। ବ୍ଲାଉଜ ପିସ୍ ଆସି ଯାଉଛି। ହଁ। ଏଇଟା ବ୍ଲାଉଜ ପିସ୍ ଆସି ଯାଉଛି ଏଥିରେ। ଏଇଟା ହଉଛି ফুল ବଡିଟା। ଏଟାର ପ୍ରାଇସଟା? 5000 ଟଙ୍କାରେ। ଏଇଟା ସେମ୍ 5000 ଟଙ୍କା ରହୁଛି। ଦେଖୁন, ସେମ୍ 5000 ଟଙ୍କାରେ ଏଇଟା ଆସି ଯାଉଛି। ଯେନ୍ଟା ଯାହାକି ଭଲ ଲାଗୁଛି, ଜଲ୍ଦି ଜଲ୍ଦି ବୁକିଂ କରୁନ୍। ବହୁତ ବଢିଆ ବଢିଆ କଲେକ୍ସନ ଆସିଯାଇଛି। ଭିଡିଓ ଦେଖୁନ୍, ସେ ଅର୍ଡର କରୁନ୍, ଆପଣଙ୍କୁ ବହୁତ ବଢିଆ ବଢିଆ କଲେକ୍ସନ ପୁରା ଏଫୋର୍ଡେବଲ ପ୍ରାଇସ ରେ ମିଳିଯିବା। ଏଇଟା ହଉଛି ଦେଖୁন, ଏଇଟା ରାଉଣ୍ଡ ଟେରାକୋଟାରେ। ବକ୍ସ ପ୍ୟାଟର୍ନ ଉପରେ ରାଉଣ୍ଡ ଟେରାକୋଟା। ଆঁচলଟା ବି ସେମ୍ ରାଉଣ୍ଡ ଟେରାକୋଟାରେ ଅଛି ନା? ହୁଁ। ଆଉ ফুল ବଡିଟା ଟିକେ ଦେଖିଦେମା। ଆଉ ତାର ପ୍ରାଇସଟା କେତେ ରହିବା? ଏଇଟା 5200ରେ ଆସିବ। ଏଇଟା 5200 ଟଙ୍କାରେ ଆସି ଯାଉଛି। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁন, ଏଇଟା ଗୋଟେ ପେରେ ପେରେ ଡିଜାଇନ ଉପରେ। ପେରେ ପେରେ ଡିଜାଇନ। ଏଇଟା ପେରେ ପେରେ ଡିଜାଇନ ଅଛି ଦେଖୁন। ଏଇଟା ୟୁନିକ୍ ଡିଜାଇନ ପେରେ ପେରେ ଅଛି ପୁରା। ଆଉ ଏଇଟା ହଉଛି ତାର ଆঁଚଲଟା, ବଡ ବଡ ଝୁଣ୍ଟି କାମ ହେଇଛି ନା? ହୁଁ। ଆଉ ତାର ପ୍ରାଇସଟା କେତେ ରହୁଛି? 5500ରେ ଆସିବ। 5500 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଦେଖିଦେମା, ଏଇଟା ଗୋଟେ ଦେଖୁন, ଏଇଟା ଗୋଟେ ସେମ୍ ତାର, ଏଇଟା କଫି କଲର ମେରୁନ୍। ଏଇଟା ବ୍ଲୁ କଲର ଥିଲା, ଏଇଟା କଫି କଲରରେ ଆସି ଯାଇଛି। ଆଉ ଏଇଟା ବୋର୍ଡରଟା ଦେଖୁন, ଏ ଚଉଡ଼ା ବୋର୍ଡରରେ ପୁରା ଅଛି। ଏଇଟା ହଉଛି ফুল ବଡିଟା। ଏଟାର ପ୍ରାଇସଟା? ଏଟାର ବି 5500ରେ ଆସିବ। 5500 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁন, ଏଇଟା ରାଉଣ୍ଡ ଟେରାକୋଟାରେ ଅଛି। ରାଉଣ୍ଡ ଟେରାକୋଟାରେ ଝୁଣ୍ଟି ଡିଜାଇନ ଅଛି। ଏଇଟା ହଉଛି ফুল ବଡି, ଆଉ ଏଇଟା ହଉଛି ତାର ଆঁচলଟା। ଆଉ ତାର ପ୍ରାଇସଟା କେତେ ରହୁଛି? ଏଇଟା 5000 ଟଙ୍କାରେ। ଏଇଟା 5000 ଟଙ୍କାରେ ଆସି ଯାଉଛି। ଏନ୍ତା ତ ବହୁତ ସାରା କଲେକ୍ସନ ଅଛି। ଥରେ ଆପଣ ମାନେ ଖାଲି ମହାଲକ୍ଷ୍ମୀ ହ୍ୟାଣ୍ଡଲୁମ କେ ଭିଜିଟ କରୁନ୍, ଇନୁ ଆପଣଙ୍କୁ ବହୁତ ବଢିଆ ବଢିଆ କଲେକ୍ସନ ୟୁନିକ୍ ୟୁନିକ୍ ଡିଜାଇନ ର ମିଳିଯିବା। ଏଇଟା ଗୋଟେ ଆସିଗଲା ଦେଖୁন, ଏଇଟା ବି ସପ୍ଟା ଡିଜାଇନ ଉପରେ ନା? ସପ୍ଟା ଡିଜାଇନ ଆସିବ। ଏଇଟା ଆঁଚଲ। ফুল ବଡି। ଏଇଟା ହଉଛି ফুল ବଡିଟା ଦେଖୁন, ଅରେଞ୍ଜ ସାଙ୍ଗେ ଏଇଟା ବ୍ଲାକ୍ କଲର କମ୍ବିନେସନ ଅଛି। ଏଟା ପ୍ରାଇସଟା କେତେ ରହୁଛି? 5000 ଟଙ୍କାରେ ଆସିବ। 5000 ଟଙ୍କାରେ ଆସି ଯାଉଛି। ପୁଣି ଲାଇଟ୍ କଲର ଆଉ ଡିପ୍ କଲର, ଇଏ ସେ କଟନ ପାଟର କଲର କମ୍ବିନେସନ ଅଛି ନା? ହଁ। ଆଉ ଏଇଟା ଆঁଚଲଟା ବି ଝୁଟି ଡିଜାଇନ ଉପରେ ଅଛି। ଦେଖୁন, ଆଉ ଏଇଟା ହଉଛି ତାର ଫୁଲ ବଡିଟା। ଏଇଟାର ପ୍ରାଇସଟା କେତେ ରହୁছে? 5300। 5300 ଟଙ୍କାରେ। ଏଇଟା ଗୋଟେ ଦେଖୁন, ମିଲନ ସପ୍ତା ଉପରେ ଆସିଗଲା। ହଁ, ଏଥିରେ ବ୍ଲାଉଜ ପିସ୍ ନା ଆସେ। ଏ ସପ୍ତାର ଲାଗି ନା? ସପ୍ତାର ଲାଗି। ହୁଁ, ଆଉ ଏଇ ତାର ଆঁଚଲଟା ଟିକେ ଦେଖିଦେମା ଫାର୍ଷ୍ଟ। ଏଇଟା ହଉଛି ଦେଖୁন ତାର ଆঁଚଲଟା, ଆଉ ଏଇ ତାର ফুল বডিটা। ଏଇଟା ହଉଛି ଦେଖୁন ତାର ফুল ବଡିଟା। ଏଇଟାର ପ୍ରାଇସଟା କେତେ ରହୁছে? ଏଟା 5000 ଟଙ୍କାରେ। ଏଇଟା 5000 ଟଙ୍କାରେ। ଦେଖୁন, 5000 ଟଙ୍କାରେ ଏଇ କଲେକ୍ସନଟା ଆପଣମାନଙ୍କୁ ମିଳିଯିବା। ଏଇଟା ଆସିଗଲା ଦେଖୁন ଉତ୍କଳ ଲକ୍ଷ୍ମୀରେ, ସିଙ୍ଗଲ ବର୍ଡରରେ ଉତ୍କଳ ଲକ୍ଷ୍ମୀ ଆସିଯାଇଛି। ଏଇ କଲେକ୍ସନଟା ପୁରା ଟ୍ରେଡିସନାଲ କଲେକ୍ସନଟେ, ସବୁବେଳେ ଟ୍ରେଣ୍ଡ କରୁଛି ସେଇଟା। ଏଟା ଦେଖୁন। ଏଇଟା ହଉଛି ଆঁଚଲ ଆଉ ଏଇଟା ହଉଛି ফুল বডি। ফুল ବଡି। ଏଇଟାର ପ୍ରାଇସଟା କେତେ ରହିବା? 5500ରେ ଆସେ। 5500ରେ। ହଁ। ଉତ୍କଳ ଲକ୍ଷ୍ମୀ 5500 ଏଟାର ଟଙ୍କାରେ କମରେ ବି ଆପଣଙ୍କୁ ଆସି। ମିଳିଯିବ। ଏଟା ବ୍ଲାଉଜ ପିସ୍ ଅଛି, ସେଥିଲାଗି ଏଟା ଟିକେ ବେଶୀ ଦାମ ଅଛି। ଆଉ କ୍ୱାଲିଟି ବି ବହୁତ ବଢିଆ ଅଛି ନା ଏଇଟା? କ୍ୱାଲିଟି ବି ଭଲ ଅଛି, ସୂତା ଲାଗି ବୋଲିକରି ଏଟା ଦାମ ଅଛି। ଏଇଟା ଗୋଟେ ଦେଖୁন ସପ୍ତା ଡିଜାଇନ ଉପରେ। ସପ୍ତାରଟା ଗୋଟେ ଏଇଟା ରେଡ୍ ବ୍ଲାକ୍ କଲର ହେଲେ ସପ୍ତାଟା ପୁରା ବହୁତ ବଢିଆ ଲାଗ୍ସି। ଏଇଟା ଗୋଟେ ବହୁତ ବଢିଆ ଲାଗୁଛି ଦେଖୁন। ଏଟା ଦେଖୁন। ଏଇଟା ହଉଛି ତାର ଆঁଚଲଟା, ଝୁଟି ଡିଜାଇନ ଉପରେ ଆঁଚଲଟା ଅଛି, ଆଉ ଏଇଟା ହଉଛି ତାର ফুল ବଡିଟା। ଏଟାର ପ୍ରାଇସଟା କେତେ ରହୁଛି? 5000 ଟଙ୍କାରେ ଆସେ। ଏଇଟା 5000 ଟଙ୍କାରେ। ଦେଖୁন, ଏଇଟା 5000 ଟଙ୍କାରେ ଆପଣମାନଙ୍କୁ ଏଇ କଲେକ୍ସନଟା ମିଳିଯିବା। ଦେଖୁন, ବହୁତ ଟାଇମ ପରେ ଏଇ କଲେକ୍ସନଟା ଦେଖବାକେ ମିଳି। ଏଟାର ପ୍ରାଇସଟା କେତେ ଅଛି? 5000 ଟଙ୍କାରେ। 5000 ଟଙ୍କାରେ ଏଇ କଲେକ୍ସନଟା ମିଳି ଯାଉଛି। ଏଇଟା ଗୋଟେ ଆସିଯାଇଛି ଦେଖୁন, ଏଇଟା ହଉଛି ତାର ଆঁচলଟା আর ତାର ফুল ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଦେଖୁন ତାର ফুল ବଡିଟା। ଏଟାର ପ୍ରାଇସଟା? 5200ରେ। 5200 ଟଙ୍କାରେ ଆସି ଯାଉଛି। Colour option colour option. Double ବର୍ଡରରେ ଏଇଟା ଅଛି, ସାଇନିଂ ବର୍ଡର ପୁରା ଅଛି ନା? ହଁ, ଏଟା ବି 5200ରେ। ଏଇଟା ବି 5200 ଟଙ୍କାରେ ଆସି ଯାଉଛି ଦେଖୁন। ଛୋଟ ପ୍ରିଣ୍ଟ ଅଛି ଏଇଟା। ଏଇଟା ବି ଡବଲ ବର୍ଡର। ହଁ। ଡବଲ ବର୍ଡର ଉପରେ ଅଛି, ରାମା ଗ୍ରୀନ, ସାଇନିଂ ରାମା ଗ୍ରୀନ ନା? ହଁ। ଆଉ ଏଇଟା ହଉଛି ତାର ଆঁଚଲଟା। ଦେଖୁন, କେତେ ସୁନ୍ଦର ଡିଜାଇନଟେ ଅଛି ଆঁচল ଯେ। ଆଉ ଏଇଟା ହଉଛି ফুল ବଡିଟା। ଏଟାର ପ୍ରାଇସଟା? ଏଟା 5400ରେ ଆସେ। 5400 ଟଙ୍କାରେ ଆସି ଯାଉଛି। ଆଉ ମସ୍ତ Single ଲାଗୁଛି। ସିଙ୍ଗଲ ବର୍ଡର ଉପରେ ଏଇଟା ଗୋଟେ ମସ୍ତ କଲେକ୍ସନ ଟେ ଅଛି। ଏଇଟା ହଉଛି ফুল ବଡିଟା ଆଉ ତାର ଆঁচলଟା ଟିକେ ଦେଖିଦେମା। ଦେଖୁন, ଟେରାକୋଟା ଡିଜାଇନ ଆঁচলଟା ফুল ଦେଇଛି ନା। ଦେଖୁন, କେତେ ବଢିଆ ସାଇନିଂ ଆସୁଛି ଯେ। ଏଟାର ପ୍ରାଇସଟା କେତେ ରହିବ? 6500ରେ ଆସେ। 6500 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁন, ଏଥର ଡବଲ ବର୍ଡର ଦେଖମା। ହଁ, ଡବଲ ବର୍ଡର କେତେଟା କଲେକ୍ସନ। ହଁ, ଡବଲ ବର୍ଡର କେତେଟା କଲେକ୍ସନ ଦେଖମା। ଏଇଟା ବୋଇତ ଡିଜାଇନ ଉପରେ ଅଛି। ଦେଖୁন, ଏଇଟା ଯେନ୍ ସେ 8-9 ହଜାର କଲେକ୍ସନ ଥିସି, ହେ ଡିଜାଇନ ଦେଇଛି। ଏଇଟା ହଉଛି ଆঁচলଟା ତ, ଆଉ ଏଇଟା ହଉଛି ଦେଖୁন ତାର ফুল ବଡିଟା, ଗ୍ରୀନ କଲର ରେଡ ର କମ୍ବିନେସନ। ଆଉ ତାର ପ୍ରାଇସଟା କେତେ ରହିବା? 6000 ଟଙ୍କାରେ ଆସେ। 6000 ଟଙ୍କାରେ। ଏଇଟା ଗୋଟେ ଦେଖୁন, ଏଇଟା ଗୋଟେ ବି ଡବଲ ବର୍ଡର ଆସିଛି, ପୁରା ୟୁନିକ ୟୁନିକ ଡିଜାଇନ ର ଡବଲ ବର୍ଡର। ମଝିରେ ତ ଡବଲ ବର୍ଡର ଟିକେ ନା ଆସୁଛି ନା? ହଁ। ଏଟା ବି 6000 ଟଙ୍କାରେ ଆସେ। ଏଇଟା ବି 6000 ଟଙ୍କାରେ ଆସି ଯାଇଛି। ଏଇଟା ଗୋଟେ ଦେଖୁন ନର୍ତ୍ତକୀ ଡିଜାଇନ, ବଡ ବଡ ନର୍ତ୍ତକୀରେ ଆସିଛି। ଦେଖୁন ଡବଲ ବର୍ଡର। ଏଇଟା ହଉଛି ତାର ফুল ବଡିଟା ଆଉ ତାର ଆঁচলଟା ଟିକେ ଦେଖିଦେମା। ଦେଖୁন, ଆঁଚଲ ଡିଜାଇନଟା ବି ବହୁତ ବଢିଆ ଅଛି ପୁରା। ଆଉ ତାର ପ୍ରାଇସଟା? ଏଟା ବି 6000 ଟଙ୍କାରେ ଆସେ। ସେମ୍ 6000 ଟଙ୍କା। ହଁ। ସେମ୍ 6000 ଟଙ୍କାରେ ଆସି ଯାଉଛି। ରେଡ୍ କଲରରେ କେତେଟା କଲର ଅପସନ, କେତେ ଡିଜାଇନ ମାନେ ଆସିଛି ଦେଖୁন ଡବଲ ବର୍ଡରରେ 6000 ଟଙ୍କାର। ଏଇଟା ହଉଛି ফুল ବଡିଟା, ଛୋଟ ଛୋଟ କାମ ଉପରେ ଏଇଟା ଅଛି ନା ଟେରାକୋଟା। ଟେରାକୋଟାରେ। ଏଟା ଦେଖୁন ଆঁଚଲଟା। ଏଇଟା ହଉଛି ଆঁଚଲଟା ଆଉ ফুল ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଦେଖୁন ତାର ফুল ବଡିଟା ଆଉ ତାର ପ୍ରାଇସ? 6000 ଟଙ୍କାରେ ଆସେ। 6000 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଏଇଟା ଗୋଟେ ରାମା ଗ୍ରୀନ ରେ ଦେଖୁন, ଗ୍ରୀନ କଲର ରେ, ଏଇଟା ଗ୍ରୀନ ରେ ରେଡ ର କମ୍ବିନେସନ, ବକ୍ସ ପ୍ୟାଟର୍ନ ଉପରେ ଅଛି ନା? ବକ୍ସ। ବକ୍ସ ପ୍ୟାଟର୍ନ ଉପରେ ପୁରା ଏଫୋର୍ଡେବଲ ପ୍ରାଇସ ରେ ସବୁ କିଛି ମିଳି ଯାଉଛି ଏନୁ। ଦେଖୁন, ଡବଲ ବର୍ଡର ର ବହୁତ ବଢିଆ ବଢିଆ କଲେକ୍ସନ। ଥରେ ଖାଲି ମହାଲକ୍ଷ୍ମୀ ହ୍ୟାଣ୍ଡଲୁମ୍ କେ ଭିଜିଟ କରୁন, ଆପଣଙ୍କୁ ବହୁତ ବଢିଆ ବଢିଆ କଲେକ୍ସନ ମିଳିଯିବା। ଏଇଟା ହଉଛି ଆঁଚଲ ଆଉ ଏଇଟା ହଉଛି ফুল ବଡିଟା। ଆଜିର କଲେକ୍ସନ ମାନେ ଆପଣଙ୍କୁ କେନ୍ତା ଲାଗୁଛି, ଟିକେ କମେଣ୍ଟ ସେକ୍ସନ ରେ ବତାବେ। ଆଉ ଭିଡିଓଟା ଭଲ ଲାଗୁଛି ବୋଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରିନେବେ। ଏଇଟା ଗୋଟେ ଆସି ଯାଇଛି ଡବଲ ବର୍ଡର। ଦେଖୁন, ଏଇଟା ହଉଛି ଆঁচলଟା ତାର ଆଉ ଏଇଟା ହଉଛି, ଏଇଟା ଫାର୍ଷ୍ଟ ଦେଖୁন ଆঁচল ଏଇଟା ଆଉ ফুল ବଡିଟା ଟିକେ ଦେଖିଦେମା। ଏଇଟା ହଉଛି ফুল ବଡି। ফুল ବଡିଟା। ଏଇଟା ମାଛକାତି ଡିଜାଇନ ଅଛି ନା? ଆଉ ତାର ପ୍ରାଇସଟା? ଏଟା ବି 6000 ଟଙ୍କା। ଏଇଟା ବି 6000 ଟଙ୍କାରେ ଆସି ଯାଉଛି। ଏନ୍ତା ତ ଇନୁ ବହୁତ ସାରା କଲେକ୍ସନ ଅଛି। ଦେଖୁন, ଭିଡିଓ କେ ବିନା ସ୍କିପ୍ କରିକି ଫାର୍ଷ୍ଟ ଟୁ ଲାଷ୍ଟ ତକ ଦେଖୁন, ଆପଣଙ୍କୁ ବହୁତ ବଢିଆ ବଢିଆ କଲେକ୍ସନ, ୟୁନିକ ୟୁନିକ ଡିଜାଇନ ର ମିଳିଯିବା। ଏଟା ବି ଏନ୍ତା କଲର। ଏଇଟା ଗୋଟେ ଦେଖୁন, ସେ ପେରେ ପେରେ ଡିଜାଇନ ଟାଇପ ଅଛି ନା? ପେରେ ପେରେ। ଡବଲ ବର୍ଡର ରେ। ହଁ। ଏଇଟା ଛୋଟ ଛୋଟ ପ୍ରିଣ୍ଟ ଉପରେ ଅଛି। ଏଇଟା ହଉଛି ତାର ଆঁଚଲଟା। ଦେଖୁন, ଏଇଟା ଗୋଟେ ଅଲଗା ଆঁଚଲଟେ ଅଛି, ଦେଖୁন ଅଲଗା ଡିଜାଇନ। ଆଉ ଏଇଟା ହଉଛି ফুল ବଡିଟା। ଏଇଟା ବି ସେମ୍ 6000 ଟଙ୍କା। ହଁ, 6000 ଟଙ୍କାରେ ଆସେ। ସେମ୍ 6000 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ପେରେ ପେରେ ଡିଜାଇନ ରେ ଆସିଗଲା। ଡିଜାଇନ। ପେରେ ପେରେ ଡିଜାଇନ ରେ ଦେଖୁন, ଏଇଟା ଗୋଟେ ବହୁତ ବଢିଆ ଲାଗୁଛି। ପେରେ ପେରେ ଡିଜାଇନ ଯାହାକି ପସନ୍ଦ, ଏଇଟା ଗୋଟେ ଏକ ନମ୍ବର କଲେକ୍ସନ ଟି ଆସିଯାଇଛି। ଦେଖୁন, ପେରେ ପେରେ ଡିଜାଇନ ପ୍ଲସ ସପ୍ତା ଡିଜାଇନ ରେ। ସପ୍ତା। ଏଟା ଏଥିରେ ହଉଛି ବ୍ଲାଉଜ ଆଞ୍ଚଲ। ପିସ୍ ବି ଆସିଯିବ। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛି ସବଟା ହେଲେ ବି। ସବଟା ହେଲେ ବି ଏଥିରେ ବ୍ଲାଉଜ ପିସ୍ ଆସିବ। ହଁ, ଏଟା ହଉଛି ফুল ବଡିଟା, ସିଂହ ଡିଜାଇନ ଅଛି, ଏଟା ଲହ ଡିଜାଇନ ଉପରେ ଅଛି। ଆଉ ତାର ପ୍ରାଇସ୍ ଟା? ଏଟା 8500ରେ। 8500 ଟଙ୍କାରେ। ଏଟା ଗୋଟେ ଦେଖୁন, ଏଟା ଗୋଟେ ଆସିଗଲା ମିଲନ ସପ୍ଟା। ମିଲନ ସବଟା। ମିଲନ ସପ୍ଟାର କେତେଟା କଲେକ୍ସନ ଦେଖିଦେମା। ଏଇଟା ହଉଛି ଆଞ୍ଚଲଟା, ପୁରା ଗର୍ଜସ୍ କଲେକ୍ସନ ଟେ ଅଛି ଆଞ୍ଚଲଟା। ତାର ফুল ବଡିଟା ମିଲନ ସପ୍ଟାରେ ବହୁତ ବଢିଆ କଲେକ୍ସନ ଟେ। ଏଟା ପ୍ରାଇସ୍ ଟା? 8000 ଟଙ୍କାରେ ଆସିବ। 8000 ଟଙ୍କାରେ ଆସି। ଏଥିରେ ବ୍ଲାଉଜ ପିସ୍ ଆସୁଛେ? ହଁ, ବ୍ଲାଉଜ ପିସ୍ ଆସିବ। ଏଇଟା ଗୋଟେ ফুল ସପ୍ଟାରେ ଦେଖୁন, ଅଲଗା ପୁରା ବକ୍ସ ମାନକେ ଅଲଗା ଅଲଗା ଡିଜାଇନ ର ସପ୍ଟା ଦେଇଛି। ଏଇଟା ହଉଛି ଆଞ୍ଚଲଟା ତା, ଆଉ ফুল ବଡିଟା ଟିକେ ଦେଖମା। Red, black, white colour combination ରେ ଅଛି ସପ୍ଟା ଡିଜାଇନ। ସବୁ ବକ୍ସ ରେ ଅଲଗା ଅଲଗା ଡିଜାଇନ ର ସପ୍ଟା ଅଛି ଦେଖ। I ତାର ପ୍ରାଇସ୍ ଟା କେତେ ରହୁଛି? ଏଟାର ପ୍ରାଇସ୍ ଟା ହଉଛି 7200ରେ ଆସିବ। 7200 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଆସିଗଲା, ଏଇଟା ବି ମିଲନ ସପ୍ଟାରେ ଅଛି ନା? ହଁ। ବକ୍ସ ପ୍ୟାଟର୍ନ ମିଲନ ସପ୍ଟା ଦେଖୁন। ଏଟା ବ୍ଲାଉଜ ପିସ୍ ରେ ୱାର୍କ ଆସିବ। ଏଟା ବ୍ଲାଉଜ ପିସ୍ ୱାର୍କ ଆସି ଯାଉଛି ସିଙ୍ଗଲ ବର୍ଡର ରେ। ସିଙ୍ଗଲ ବର୍ଡର ରେ ବ୍ଲାଉଜ ପିସ୍ ୱାର୍କ ଆସିବ। ଦେଖୁন, ସିଙ୍ଗଲ ବର୍ଡର ରେ ବ୍ଲାଉଜ ପିସ୍ ୱାର୍କ ପ୍ଲସ୍ ଏଟା ସପ୍ଟା ଡିଜାଇନ ଆସି ଯାଉଛି। ଆଉ ତାର ପ୍ରାଇସ୍ ଟା କେତେ ରହିବ? ଏଟାର ପ୍ରାଇସ୍ ଟା ହଉଛି 9500ରେ ଆସିବ। 9500 ଟଙ୍କାରେ ଆସିଯାଇଛି। ସାବିତ୍ରୀ ବ୍ରତ ଲାଗି ପୁରା ଟପ୍ ଟପ୍ କଲେକ୍ସନ ନା ହେଇଛି। ଆପଣ ମାନେ ଖାଲି ଦେଖୁন, ଭିଡିଓ ଦେଖୁন, ସେଲ୍ ଅର୍ଡର କରୁন। ବହୁତ ବଢିଆ ବଢିଆ କଲେକ୍ସନ। ଏଇଟା ବହୁତ ଜଲ୍ଦି ଷ୍ଟକ୍ ଆଉଟ୍ ହେଇଯାଉଛି। ଏଇଟା ଗୋଟେ ଦେଖୁন, ଇ କଲର କମ୍ବିନେସନ ତ ମସ୍ତ ଲାଗୁଛି ପୁରା। ପୁରା ୟୁନିକ୍ ଡିଜାଇନ ଟେ, ୟୁନିକ୍ କଲର କମ୍ବିନେସନ ଆସିଗଲା। ଏଇଟା ହଉଛି ଆଞ୍ଚଲଟା ଦେଖୁন, ଆଞ୍ଚଲ ଡିଜାଇନ ପୁରା ବଢିଆ ଲାଗୁଛି ଦେଖୁন। ଏଟା ବ୍ଲାଉଜ ପିସ୍ ରେ ଏଟା ବି ୱାର୍କ ଅଛି। ଏଟା ବି ବ୍ଲାଉଜ ପିସ୍ ୱାର୍କ। ୱାଉ, ଦେଖୁন, ଏ ବ୍ଲାଉଜ ପିସ୍ ରେ ୱାର୍କ ଆସି ଯାଉଛି। ଆଉ ତାର ফুল ବଡିଟା ଟିକେ ଦେଖମା। ଏଇଟା ହଉଛି ଦେଖୁন, ତାର ফুল ବଡିଟା କେନ୍ତା ବଢିଆ ଲାଗୁଛି। କଲର କମ୍ବିନେସନ ତ ମସ୍ତ ଅଛି। ଆଉ ତାର ପ୍ରାଇସ୍ ଟା? 9500ରେ ଆସିବ। 9500 ଟଙ୍କାରେ ଆସିଯିବା। ଏଇଟା ଗୋଟେ ଦେଖୁন, ୟେଲୋ କଲରରେ, ଏଇଟା ମଷ୍ଟାର୍ଡ ୟେଲୋ କଲରରେ ଅଛି ଦେଖୁন, ଡବଲ ସପ୍ଟା ନା? ହୁଁ। ଆଉ ଏଇଟା ହଉଛି ଆଞ୍ଚଲଟା, ଚକ୍ର ଡିଜାଇନ ଉପରେ ଅଛି। ଆଉ ফুল ବଡିଟା ଟିକେ ଦେଖିଦେମା। ଏଇଟା ହଉଛି ফুল ବଡିଟା। ଏଟାର ପ୍ରାଇସ୍ ଟା? ଏଟା 8000 ଟଙ୍କାରେ ଆସିବ। 8000 ଟଙ୍କାରେ ଆସି ଯାଇଛି ଦେଖୁন। 8000 ଟଙ୍କାରେ ବହୁତ ବଢିଆ ଲାଗବା ଏଇ କଲେକ୍ସନଟା। ଏଇଟା ଗୋଟେ ଆସିଗଲା ଦେଖୁন, ତାର ବାଦ ଡବଲ ବର୍ଡର ରେ। ଡବଲ ବର୍ଡରରେ ଡବଲ ସପ୍ଟା। ଡବଲ। ଡବଲ ବର୍ଡରରେ ଡବଲ ସପ୍ଟା। ଏଇଟା ହଉଛି ফুল ବଡିଟା, ଆଉ ଏଟାର ଆଞ୍ଚଲଟା ଦେଖମା। ଏଇଟା ହଉଛି ଆଞ୍ଚଲଟା। ଏଟାର ପ୍ରାଇସ୍ ଟା? ଏଟା 8000 ଟଙ୍କାରେ ଆସିବ। ଏଟା 8000 ଟଙ୍କାରେ? ହଁ। 8000 ଟଙ୍କାରେ ଏଇଟା ମିଳିଯିବା। ତାର ବାଦ ଦେଖୁন, ଏଇଟା ଗୋଟେ ଡବଲ ଏଇଟା ସପ୍ଟାରେ। ଟ୍ରିପଲ ସପ୍ଟା ଆସି ଯାଉଛି। ଉପରେ ଗୋଟେ ଡବଲ, ତଲେ ଡବଲ ସପ୍ଟା, ପାଞ୍ଚ ବର୍ଡରରେ ନା? ତଲେ ତିନ ବର୍ଡର ଅଛି, ଉପରେ ଦୁଇ ବର୍ଡର। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ଦେଖୁন ତାର ফুল ବଡିଟା, ଡବଲ ସପ୍ ଟ୍ରିପଲ ସପ୍ଟାରେ ଆସି ଯାଇଛି। ଏଟା 7500ରେ ଆସିବ। 7500 ଟଙ୍କାରେ ଆସି ଯାଉଛି। ଇ କଲେକ୍ସନଟା ଦେଖୁন, ଇ କଲେକ୍ସନଟା ବହୁତ ବଢିଆ ଲାଗୁଛି। ମେହେନ୍ଦି କଲର ଉପରେ ରେଡ୍ ଆଉ ଲାଇଟ୍ କଲର କମ୍ବିନେସନ ଟେ। କଲର କମ୍ବିନେସନ ବି ବହୁତ ବଢିଆ ଅଛି। আর ଡିଜାଇନ ଦେଖୁন, ପୁରା ଗାରେ ଗାରେ କାମ ଅଛି। ଆଞ୍ଚଲର ଡିଜାଇନ ଦେଖୁন କେନ୍ତା ବଢିଆ ଅଛି, ପୁରା ସାଫ କାମ ହେଇছে। ଆଉ ଏଇଟାର ହଉଛି ଏଇଟା ফুল ବଡିଟା। ଏଟାର ପ୍ରାଇସ୍ ଟା କେତେ ପଡୁଛି? 8500ରେ ଆସିବ। 8500 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁন, ବେବି ପିଙ୍କ କଲରରେ ବ୍ଲାକ୍ ର କମ୍ବିନେସନ, ଡବଲ ସପ୍ଟାରେ ଅଛି। ଏଇଟା ହଉଛି ଡବଲ ସପ୍ଟାରେ ବେବି ପିଙ୍କ ରେ ବ୍ଲାକ୍ ର କମ୍ବିନେସନ। ଏଇଟା ହଉଛି ତାର ଆଞ୍ଚଲଟା ଦେଖିଦଉন, ଆଉ ଏଟାର ফুল ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଦେଖୁন ତାର ফুল ବଡିଟା। ଏଟାର ପ୍ରାଇସ୍ ଟା? ଏଟା 8800ରେ ଆସିବ। 8800 ଟଙ୍କାରେ ଆସି ଯାଉଛି। ତାର ବାଦ ଆମେ ଦେଖିଦେମା, ଏଇଟା ଗୋଟେ ଟ୍ରିପଲ ସପ୍ଟାରେ ଛୋଟ ଛୋଟ ଲାଇନ ସପ୍ଟା ଦେଇছে। ଏଇଟା ହଉଛି ତାର ফুল ବଡିଟା, ନର୍ତ୍ତକୀ ଡିଜାଇନ ଉପରେ ଅଛି। ଏଇଟା ହଉଛି ଆଞ୍ଚଲ ଦେଖୁন, ପାଟ ଡିଜାଇନ ର ଆଞ୍ଚଲ ଦେଇছে ନା? ହଁ। ଆଉ ଏଇଟା ହଉଛି ফুল ବଡିଟା। ଏଟା ପିନ୍ଧିଲେ ବହୁତ ବଢିଆ ଲାଗବା। ଏଟା 8800ରେ ଆସିବ। ଏଟା 8800 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁন, ସାଇନିଂ ରାମା ଗ୍ରୀନ ଅଛି, ସିଙ୍ଗଲ ସପ୍ଟା। ସିଙ୍ଗଲ। ଡବଲ ଏଇଟା ଅଛି ପାଟ ବର୍ଡରରେ ସିଙ୍ଗଲ ସପ୍ଟା। ସିଙ୍ଗଲ ସପ୍ଟା। ଏଟା 7500ରେ ଆସିବ। 7500 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁন, ଏଟାର କଲର କମ୍ବିନେସନ ଦେଖୁন ଆଉ ସପ୍ଟା ଡିଜାଇନ ଦେଖୁন କେତେ ବଢିଆ ଲାଗୁଛି ଯେ। ଏଟା ଆଞ୍ଚଲ। ଏଇଟା ଆଞ୍ଚଲଟା ନା? ଆଉ ফুল ବଡିଟା ଡବଲ ବର୍ଡରରେ ଅଛି। ଡବଲ ବର୍ଡରରେ ସିଙ୍ଗଲ ସପ୍ଟା। ଏଟାର ପ୍ରାଇସ୍ ଟା କେତେ ରହୁଛି? ଏଟା 8200ରେ ଆସିବ। 8200 ଟଙ୍କାରେ ଆସି ଯାଉଛି। କଲେକ୍ସନ ମାନେ ତ ଆଜିକାଲି ବହୁତ ଚାଲିছে, ନୂଆ ନୂଆ ଡିଜାଇନ ଆସି ଯାଇଛି ସମ୍ବଲପୁରୀ ଶାଢୀ ଉପରେ। ଏଇଟା ଗୋଟେ ଦେଖୁন, ୱାଉ, ଏଇଟା ବିସ୍କିଟ କଲର ରେ ଆସି ଯାଇଛି ଦେଖୁন। ବିସ୍କିଟ କଲର ରେ ୟୁନିକ୍ ଡିଜାଇନ ସବଟା ପୁରା ଦେଖୁন, ପୁରା ପାଟ ମିତା লাগବା ପିନ୍ଧଲେ ଏଇଟା। ଆଉ ତାର ଆଞ୍ଚଲଟା ଦେଖୁন, ସିଙ୍ଗଲ ମୟୂରରେ ଆଞ୍ଚଲଟା ଦେଇছে। ଆଉ ତାର ফুল ବଡିଟା? ଏଟା ବ୍ଲାଉଜ ପିସ୍ ରେ ୱାର୍କ ଆସିବ। ଏଟା ବ୍ଲାଉଜ ପିସ୍ ରେ ୱାର୍କ ବି ଆସି ଯାଉଛି। ହଁ। ବ୍ଲାଉଜ ପିସ୍ ରେ ୱାର୍କ ଆସିବ। ହଁ, ଆଉ ତାର ফুল ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଦେଖୁন ତାର ফুল ବଡିଟା ଦେଖୁন। ଏଟା ପୁରା 10,000 ଡିଜାଇନର ଟଙ୍କାରେ ସବଟା। ଆସିବ। ଏଇଟା 10,000 ଟଙ୍କାରେ। ହଁ। ଡିଜାଇନର ସବଟା ପୁରା ଆସିছে। ଏଇଟା ଗୋଟେ ଦେଖୁন ଷ୍ଟାର ସପ୍ତାର କେତେ ସୁନ୍ଦର କଲେକ୍ସନ ଟେ ଆସିଛି। ଟପ୍ ଟପ୍ ଶାଢୀ ମାନେ ଆଜି ଦେଖା ହଉଛି ଆପଣ ମାନଙ୍କୁ। ଦେଖୁন, ସାବିତ୍ରୀ ବ୍ରତର ଲାଗି ଏକ ନମ୍ବର କଲେକ୍ସନ ମାନେ ଆସିଯାଇଛି। ଏଇଟା ହଉଛି ଆଞ୍ଚଲଟା ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସଟା? 9500ରେ। 9500 ଟଙ୍କାରେ। ଏଭରୁ ଘିନି କରି ରଖୁন, ଆପଣଙ୍କୁ ପୁରା କମ ପ୍ରାଇସ ରେ ମିଳିଯିବା ଶାଢୀ ମାନେ। ଏଇଟା ହଉଛି, ଏଇଟା ଗୋଟେ ଆସିଗଲା ଦେଖୁন, ସବଟା ଡିଜାଇନ ଏଇଟା ବିରେନ ନା? ହଁ। ଆଉ ଏଇଟା ହଉଛି ଆଞ୍ଚଲ। ଆଞ୍ଚଲଟା ଦେଖୁন। ଆଉ ତାର ପ୍ରାଇସଟା କେତେ ରହୁছে? ଏଇଟା 8800ରେ ଆସେ। ଏଇଟା 8800 ଟଙ୍କାରେ ମିଳି ଯାଉଛି। ତାର ବାଦ ଆମେ ଦେଖିଦେମା, ଏଇଟା ଗୋଟେ ଦେଖୁন, ଏଇଟା ଗୋଟେ ବେବି ପିଙ୍କ ରେ ଅଛି ହାର୍ଟ ଡିଜାଇନ ସବଟା। ଏନ୍ତା କଲେକ୍ସନ ତ ଆପଣ ମାନେ କାହିଁ ନାଇଁ ଦେଖିଥିବେ। ଏଇଟା ଗୋଟେ ବହୁତ ବଢିଆ ଲାଗବା ଦେଖୁন ପିନ୍ଧଲେ। ଏଟାର ବର୍ଡର ଡିଜାଇନ ବି ବହୁତ ବଢିଆ ଅଛି। ଆଉ ଏଇଟା ହଉଛି ଫାର୍ଷ୍ଟ ଆଞ୍ଚଲଟା ଦେଖିଦମ ଆଉ ଏଟାର ଫୁଲ ବଡିଟା ଟିକେ ଦେଖିଦମ। ଏଇଟା ହଉଛି ଦେଖୁন ତାର ଫୁଲ ବଡିଟା, ହାର୍ଟ ଡିଜାଇନ ଉପରେ ଅଛି। 9000 ଟଙ୍କାରେ ଆସେ। ଏଇଟା 9000 ଟଙ୍କାରେ ଆସି ଯାଉଛି, ଡବଲ ବର୍ଡର ରେ ଆସି ଯାଉଛି। ଏଇଟା ସବଟା ଡିଜାଇନ ନେ? ହଁ। ସବଟାର କଲେକ୍ସନ ମାନେ ପୁରା ୟୁନିକ ୟୁନିକ ପୁରା ବନା ହଉଛି ଦେଖୁন। ଏଇଟା ଦେଖୁন, ଏଇଟା ହଉଛି ଆଞ୍ଚଲଟା ତାର ଆଉ ଫୁଲ ବଡିଟା ଟିକେ ଦେଖିଦମା। ଏଇଟା ଆସିବ ଫୁଲ ବଡି। ଏଟା ପ୍ରାଇସଟା? ଏଇଟା 9000 ଟଙ୍କାରେ ଆସେ। 9000 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଦେଖୁন କେତେ ଲାଇନ ସବଟା ଅଛି ଯେ ପୁରା। ଏଇଟା ଅଛି 5 ଲାଇନ ସବଟା। ଆଉ ଏଇଟା ହଉଛି ତାର ଆଞ୍ଚଲଟା ସିଙ୍ଗଲ ମୟୂରରେ ଅଛି। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା 5 ଲାଇନ ସବଟାରେ ଦେଖୁন ୟେଲୋ କଲର ରେ ଅଛି, ଏଇଟା ବ୍ଲୁ କଲର ର କମ୍ବିନେସନ। ଆଉ ତାର ପ୍ରାଇସଟା କେତେ ପଡୁছে? ଏଇଟା 11,000ରେ ଆସେ। ଏଇଟା 11,000 ଟଙ୍କାରେ ଆସି ଯାଇଛି। ଏଇଟା ବ୍ଲାଉଜ ପିସ୍ ରେ ୱାର୍କ ଅଛି। ଏଇଟା ପିନ୍ଧିଲେ ବି ତ ସମସ୍ତେ ପଚରଉଥିବେ କେନୁ ଆଣିଲେ ବୋଲି। କେତେ ସୁନ୍ଦର କଲେକ୍ସନ ରେ ଦେଖୁন। ୱାର୍କ ଅଛି। ଏଇଟା ବ୍ଲାଉଜ ପିସ୍ ରେ ୱାର୍କ ଦେଖୁন। ବ୍ଲାଉଜ ପିସ୍ ରେ ବି ସେମ୍ ବଡି ଡିଜାଇନ ସାଙ୍ଗେ ୱାର୍କ ଅଛି। ଆଉ ଏଇଟା 11,000 ଟଙ୍କାରେ ଆସି ଯାଉଛି। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡ଼ିଓଟା ପସନ୍ଦ ଆସିଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।